ମାମୁଁ ଗୋ। ହେ ଆଦି ଶକ୍ତି ମାହେଶ୍ୱରୀ, ତୁଇ ସର୍ବରେ ସର୍ବମଙ୍ଗଳା। ହେ ଆଦି ଶକ୍ତି ମାହେଶ୍ୱରୀ, ସର୍ବରେ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ। ମୋଟା ଲମ୍ବାଟା କିନି ଗୋ। ହାରି ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ହେ ଆଜି ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମୋର୍ ସୁନିନି। ମାମୁଁ ଗୋ, ଡାକମା ହେନ୍ତା ନାଇଁ କେଁ? ହେ ଆଦି ଶକ୍ତି ମାହେଶ୍ୱରୀ, ସର୍ବରେ ସର୍ବମଙ୍ଗଳା। ହେ ଆଦି ଶକ୍ତି ମାହେଶ୍ୱରୀ, ସର୍ବରେ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା। ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ଆଜି ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ବ୍ରେକ୍ ମାରବୁ? ନା, ନା, ବନେ ବ୍ରେକ୍ ଟେ ଧରି ଯିମା। ମାମୁଁ ଗୋ। ହେନ୍ତା ବ୍ରେକ୍ ପାଇବୁ ତୁଇ ଦୁନିଆରେ ବି। ଆର୍ କଥା କାଣା ହେଇଛେ ଜାନଛ କାଁ? କାଁ ହେଇଛେ? ମାମୁଁ ଗୋ, ହାରନ୍ତ ଫାଡ଼ି ଜନ୍ମ ଦେଲୁ। ତୋ ଛାତି ଚିରି କ୍ଷୀର ଦେଲୁ ଗୋ ମା, ଛାତି ଚିରି କ୍ଷୀର ଦେଲୁ। ଆର୍ ଅନ୍ତ ଫାଡ଼ି ଜନ୍ମ ଦେଲୁ। ତୋ ଛାତି ଚିରି କ୍ଷୀର ଦେଲୁ ଗୋ ମା, ଛାତି ଚିରି କ୍ଷୀର ଦେଲୁ। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ଆରେ ଏ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା। ମାମୁଁ ଗୋ, ଯଦି ତାର ଆଖି ସାମ୍ନାରେ ଏତେ ଦୁଃଖ ଦେବାର ଥିଲା, ଏତେ ଯନ୍ତ୍ରଣା ଦେବାର ଥିଲା, ହେ ଜନ୍ମ ହେବା ଆଗରୁ ମତେ ମାରି ଦେଇଥିଲେ ଦୁନିଆ ଦେଖି ନାଇଁ ଥିତି ଗୋ ମାମୁଁ। ଆଜି ସେ ଯନ୍ତ୍ରଣା, ସେ ଦୁଃଖ ନାଇଁ ଭୋଗିଥିତି। ମାମୁଁ ଗୋ, ଆର୍ ଅନ୍ତୁଡ଼ିଶାଳେ ମଠଟି। ଆର୍ କାଏଁ ଜନେ ଦେଲୁ ଚିପି ଗୋ ମା, କାଏଁ ଜନେ ଦେଲୁ କାଟି। ହଁ, ଆର୍ ଅନ୍ତୁଡ଼ିଶାଳେ ମଠଟି। କାଏଁ ଜନେ ଦେଲୁ ଚିପି ଗୋ ମା, କାଏଁ ଜନେ ଦେଲୁ କାଟି। ଆର୍ ତାକର ଯୁଡ଼ି ଆଇଲେ ରେ ପିଲେ। ଏ, ଘରର ଚାବି ଦେଇ ଦେ ନା। ଚାବି ରଖିଦେଇଛି କହ ସେନେ। ସକାଲ ପୁହା ପକେ ଆସ ଯେନ୍ ହଇରାଣ କରସ ଯେ। ମାମୁଁ ଗୋ। ଆରେ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ଆରେ ଭବ ସାଗରୁ ମତେ ଉଦ୍ଧାର ନାଇଁ କର ହେଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା ମା। ମାମୁଁ ଗୋ, ଏ ପିଲା ମୋର୍ ଡାକ୍ ଶୁନଲେ ଶୁନଲା ଗୋ ମାମୁଁ, ନାଇଁ ଶୁନଲେ ଶୁନଲା। ହେନ୍ତା ହେଲେ ମୁଇଁ ଯାଉଛେଁ ଗୋ। ଯିମି ତ? ଯାଉଛେଁ ଗୋ ମାମୁଁ। କେତେ ହେଲେ ତୋତେ ଘାଣ୍ଟମି ହେଲେ। ଯା ରେ! ଏ ମା। ନିନି! କିଏ ରେ ତୁ? ଏ ମୁଇଁ ତାରା ନିଜେ ଗୋ ତାରା। କେନର୍ ତାରା? ନିଜେ ଦଶରାଜପୁରର ତାରା। ସେ ହିକଡ଼ିର କାଁ? ହିକଡ଼ି ନାଇଁ ରେ, ଦଶରାଜପୁର ବଲବୁ। ମାମୁଁ ଗୋ। ବେ। ରହିଥା ଗୋ। ବେ, ଦେଖୁଥିବୁ ନ। ମାମୁଁ ଗୋ। ଜନର ପାଖେ ତରାଟେ। କାଁ ଡାକଲୁ, କଣ ହେଇଛେ? ଯେ ତୁମେ ସତେ ଯାଉଥିଲ? ମାମୁଁ, ଇଆଡ଼େ ମିଛେ ଯାଏସି ଗାଁ। ଯେ ଯିବା ନା ଯିବା ସତ୍ କଥା। ହଏ ଗୋ ମାମୁଁ। ତତେ ମନା ନେ ମୋର୍ ରାନୀ। କାଁ ହେଲା ସେ? ଆହା, ଆମର ସୁନା। ମତେ ହାତ ଲଗାବନି ଗାଁର ସେ। ମାମୁଁ ଗୋ, କାଁ ଡାକଲୁ କହ? ଯେ ନିଜରଟା ବଲେ କାନୁ ଛିଁ ଦିନି, ପରଟା ହେଇଥିଲେ ଆର୍ ଛିଁ। ଚୁପ୍ ଗାଁର ସେ। ଯେ ଯିବା ନା ଯିବା ସତ୍ କଥା। ହଁ। ଇ ଗାଁର ଛୁଆମାନେ କାଁ ବଲେ ଜାଣିଛୁ? କାଁ ବଲେ? ଆଗୋ କାକା, ଆଗୋ କାକା। କାଁ ବୋଲୁଥିଲେ ସେ? ଆର୍ ଆମର୍ ଦିଦି ଦିନକୁ 8ଟା 9ଟା ଲେଖାନ୍ ଦଉଛନ୍। ମା, କାଣା ଅଛେ ଯେ କାଣା ଦେବି ଗୋ? ବଲ ଗଲା, ବୟସ ଗଲା, ଭତ୍ତା ପାଇଲି ପରେ। ତୁଇ ପରେ ଅଣ୍ଡା ଦଉଛୁ? ମୁଇଁ କୁକୁରା ମାଇଛେ, ଅଣ୍ଡା ଦେମି ଗାଁର ସାଥି ଖାଇବୁ କାଁ? କନିଆ ମାନେ ପିଟି ପିଟି ମତେ ଶୁଖେଇ ଦେଲେ। ଚୁପ୍ ଗାଁର ସା। ମାମୁଁ ଗୋ, କାଁ ହେଲେ ଡାକଲୁ କହ ଗୋ? ଯେ ଯିବା ନା ଯିବା ସତ୍ କଥା। ହଁ, ଓଏ। ତୁମର ନାଁ ଆର୍ ଗାଁ ଟିକେ କହାର ଯିବ। ମା ଗୋ, ମୋ ନାଁ କଥି କାଁ ପାଇଲ? ବୁଆ, ହେତରେ ତ, ହେନେ ତ, ହେନେ ତ ସବୁ କଥାବାର୍ତ୍ତା। ନାଁ କହତି ଗୋ ମାମୁଁ। ହେ ନାଁ ଗାଁ ଥି ଗୋ। ଇ ଗାଁ ଥି ଡକନିଆଟା ପଟେ ଅଛେ କାଁ ବୋଲୁଥିଲେ, ଛୁଛା ବୋଇଲ। କିଏ କହେଲା? ହେ ଦେଖ। ହେ ଦେଖ, ଦୁଇପଟ, ଦୁଇପଟ, ଦୁଇପଟ ରଖିଛେ ଦା। ମାମୁଁ ଗୋ। ହଁ। ହେ ମାୟା ମୋହନ କା ଗଲି ମା ବଦନାମ ହୋ ଗୟା ରେ। मैं तो माया पवन के पतला झंडू बाम हो गया रे। ଏ ବା, ଝେଣ୍ଡୁ ବାମ ଲଗାବୁ, ଉର୍ଗା ଛାଡ଼। ମାମୁଁ ଗୋ, हे माया महल का गली मा बदनाम हो गया रे। मैं तो माया महल का गली मा बदनाम हो गया रे। मैं तो माया पवन के पटोना झंडू बाम हो गया रे। मैं तो माया पवन के पटोना झंडू बाम हो गया रे। ମାମୁଁ ଗୋ, ମୋର୍ ନାଁ ହେଲା କାଁ? ହଁ? ଆଜ୍ ଟିକେ ଟିକେ ଯିମା ନା ଗୋ। କାଁ କହିଲୁ? ମୋର୍ ନାଁ ହେଲା କାଁ? ନାଇଁ ହେଲା। ହେନ୍ତା ହେଲେ, ନା କହୁଛି ତୁମର ବରଗଡ଼ିଆ ପିଲାମାନକେ, ସୋନପୁରିଆ ପିଲାମାନକେ, ବଲାଙ୍ଗୀରିଆ ପିଲାମାନକେ ଟିକେ ଗଲେ ଅଟକି ଦେବା। ଏ ବା, କେ ଜାଗା? ମାମୁଁ ଗୋ। ହେ ପିକେ ମାମୁଁ, ତାଙ୍କର ବୁଆ ଯାଇଥିଲା, ଟିକେ ଅଟକି ଦେଇଥିଲା। କିଏ, କିଏ, କିଏ? ପିକେ ମାମୁଁ ଗୋ। ପିକେ ମାମୁଁ? ହଁ। କି ଟିକେ ମାମୁଁ? ମାମୁଁ ଗୋ। ସେ ପିଲା ଦେଖିଛେ ଗୋ? ମା। ସେ ପିଲା ବୁଆ ବି ଦେଖିଛେ। ମା, ତତେ। ହଏ ଗୋ। ଯେ ହେ ପିଲାର ବୁଆ ଲାଗି। ହେ ମୋର୍ ନାଁ ଗାଁର କଥା ଖୁଲି କରି ରାଜା। ଆର୍ କହୁଛେଁ ଗୋ ତତେ ଶୁନବୁ ବଲି। ହେ ତାରା ଶୁନୁଥା ଗୋ, ଶୁନୁଥା ଗୋ। ରେଢ଼ାଖୋଲ କେ ଆଇবা ଗେ ବୁଲି। ଆର୍ ଘଣ୍ଟେ କି ଅଧା ଘଣ୍ଟା ତୋର ଲିଭି। ହେ ତାରା ଶୁନୁଥା ଗୋ, ଶୁନୁଥା ଗୋ। ଡାକିଥିମି ଆଇବୁ ଗୋ କାଲି। କାଲକେ ଯାଇକରି? ହଏ ଗୋ। ଆଜି ନାଇଁ ହଏ। ମାମୁଁ ଗୋ। ନାଇଁ ଗୋ ଆଜି। ହେ ମୋର୍ ନାଁ ଗାଁର କଥା ଖୁଲି କରି ରାଜା। କହୁଛେଁ ଗୋ ତତେ ଶୁନବୁ ବଲି। ରାଜା ଶୁନୁଥା ଗୋ, ଶୁନୁଥା ଗୋ। ରେଢ଼ାଖୋଲ କେ ଆଇବ ଗେ ବୁଲି। ରାଜା ଶୁନୁଥା ଗୋ, ଜାନିଥା ଗୋ। ରେଢ଼ାଖୋଲ କେ ଯିବ ଗେ ବୁଲି। ନାଚି ତମର ବସ ଝୁଲି ମତାର। ତାନା ରେଢ଼ାଖୋଲ ମାମୁଁ ଗୋ, ମୋର୍ ନାଁ ହଉଛି ଜିତ ଶବର। ଆମର ବୈଷ୍ଣବ ଘର, ଥାନା ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର ଗୋ ମାମୁଁ। ଜୟ ତୋର ଜିତ, ତୋର ବସର ବାଛୁରୀ। ତମର ଘରର ବତାରେ ଖୁଚି ଯାଇଥିବୁ। କାଁ ହେଲା ଯେ? ଇନଟା କହେବୁ। ମା ଗୋ, ଇନା ତ ସମସ୍ତେ ବାରୁଛନ୍ ଗୋ ମାମୁଁ। ମତେ ଇଟା ଭଲ ଲାଗୁନି। କିରା ହେଲା ଯେ? କିରା ହେଲା ଯେ? ହଁ। ଏମିତି ମତେ ସେମିତି ଇଟା ଭଲ ଲାଗୁନି। ମା ଗୋ। ଅରିଜିନାଲଟା ଭଲ ଲାଗୁତି। ହେନ୍ତା କା? ହଁ। ମାମୁଁ ଗୋ, ହଁ। କାଣା ହଜେଇ ଦେଇଛୁ କାଁ ବୋଲଛି? କାଁ କରବୁ? ହେନ୍ତା କା? ଆଜି ଚାଲ ପୁରାଣ ଶାସ୍ତ୍ର ଉପରେ ଆଲୋଚନା କର୍ମା। ମାମୁଁ ଗୋ, ଆଜି ଆଧାର ଲିଙ୍କ ଟି କରିଦେବ। ମୋର୍ ନାଁ କହେମି, ମୋର୍ ଗାଁ ନାଁ କହେମି, ମୋର୍ ଘଇତାର୍ ନାଁ କହେମି। ବାଘ ଧରାକେ ମର୍ଡର କରିଦେମି। ମୋର୍ ପିଲା ଛୁଆର୍ ନାଁ କହେମି। ଆଜି ଆଧାର ଲିଙ୍କ ଟି କରିଦେବ। ଆଧାର ଲିଙ୍କ ଟି କରିଦେବ। ଆଧାର ଲିଙ୍କ ଟିକେ କରିଦେବୁ ତ ଭାଇ। ହି ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ। ହଁ। ମୁଇଁ ତୋର ସମାଲତୀ, ମୁଇଁ ହି ଡାଲିମ କସିମା। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ରସମାଲତୀ। ଆର୍ ଟିକେ ସାଇର ଡାଲେବେ ବିଲେ। ଏବା ଦେଖିକିରି ଦେବୁ, ମୋର୍ ଦୁହି ଛୁଆ ଘରେ ହେଇଛେ, ସୁଜା ଟ୍ୟାବଲେଟ ଖାଇନି ହସ୍ପିଟାଲ। ବଲ ସୁଜା ଦେସି। ଆଜିକାଲି ମାଝି ମାନେ ସିନା ଯାଉଛନ୍, ମୋର୍ ଦୁଇ ଛୁଆ ଘରେ ହେଇଛେ। ମା, ନାହେଲେ ହସ୍ପିଟାଲ ତି ଦେଖି ରେ। ହି ଗପ ପିଲେ କହେସନ୍ ମତେ, ଗପେ ଲମ୍ପଟି ଗୋ, ଗପେ ଲମ୍ପଟି। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ଡାଲିମ କସି। ଏ ମା, ତମ ନାଁ ସେ ଧୁତି? ହଏ ଗୋ ମାମୁଁ। ଆଏବୁ ଗା ପିନ୍ଧମି ରାତି। ଏ ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ। ମୁଇଁ ତୋର ସମାଲତୀ, ମୁଇଁ ଡାଲିମ କସି ମା। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ରସମାଲତୀ। ଗପର ଲୋକେ କହେସନ୍ ମତେ, ଗପେ ଲମ୍ପଟି ଗୋ, ଗପେ ଲମ୍ପଟି। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ରସମାଲତୀ। ମାମୁଁ ଗୋ, ଏ ସର୍ଦାପାଲି ମାଷ୍ଟର ଆଜ୍ଞା କେତେ ଟଙ୍କା ପ୍ରଦାନ କରିଛନ୍ତି। ମାମୁଁ ଗୋ, ତାଙ୍କୁ କାଣା ଆଶୀର୍ବାଦ ଦେମା, ସଦା ସର୍ବଦା ତାଙ୍କର ଆଶୀର୍ବାଦ ଆମର ମୁଣ୍ଡ ଉପରେ ଥାଉ ବାର। ତାଙ୍କ ସପରିବାରକୁ ମା ସୁରେଶ୍ୱରୀ, ହେ ମା, ମା ଭଦ୍ରକାଳୀ ସପରିବାରକୁ ଘଣ୍ଟ ଘୋଡ଼େଇ ରଖନ୍ତୁ ବାର। ଆଉ ଥରେ ପ୍ରେମ ସେ ମାମୁଁ। ହଁ, ପତି ମୋ ମାମୁଁ ଗୋ, ଆଗୋ ହିଙ୍ଗୁଳା ଗ୍ରାମରେ ଜନମ, ପିତା ମୋର ସେ ବିଶ୍ୱସେନ ମା, ପିତା ମୋର ସେ ବିଶ୍ୱସେନ। ହଁ, ହିଙ୍ଗୁଳା ଗ୍ରାମରେ ଜନମ, ପିତା ମୋର ସେ ବିଶ୍ୱସେନ ଗୋ, ପିତା ମୋର ସେ ବିଶ୍ୱସେନ। ଆର୍ ମା ମୋହର ଶାରଦା ପୁରାଣେ ଅଛି ଗୋ, ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ରସମାଲତୀ। ଗପର ପିଲେ କହେସନ୍ ମତେ, ଗପେ ଲମ୍ପଟି ଗା, ଗପେ ଲମ୍ପଟି। ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ଡାଲିମ କସି। ହିଙ୍ଗୁଳା ଗ୍ରାମରେ ମୋର୍ ଜନ୍ମ। ପିତା ମୋର୍ ବିଶ୍ୱସେନ, ମା ମୋର୍ ଶାରଦା। ଆଚ୍ଛା। ମୋର୍ ନାଁ ଦୂତୀ ବୋଲିକିରି ଗ୍ରହଣ ମାମୁଁ। ହେଲେ ମୋର୍ ଘଇତା କିଏ ଜାଣିଛ? କିଏ ଗୋ? ମାମୁଁ ଗୋ। ହେ, ଓ କଲା କି ମୁଇଁ ରେ? ଆର୍ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ମା। ତାଠାନେ ମୋର୍ ନାଇଁ ନ ଭାବ। ଏଇ! କାହାର ସେ ଭାବ ରଖିଛୁ? କାହାନେ ଭାବ ବସୁ? ହଁ। ଯେତେବେଲେ ମୋର୍ ମୁନଷ ଗୋ ମାମୁଁ ଘରୁ ଭଟାକେ ପଲେଇ ଯାସି। ପଲେଇ ଯାସି। ହଁ ଗୋ। ହଁ। ବେପାର ବାଣିଜ୍ୟ କାମ ଧାମ କରି ନାଇଁ ଯିବେ କାଁ? ହଁ, ହଁ। ମୋବାଇଲ ବାହାର କରସି ରେ, ଫୋନ ଫାଲତୁ କଥା ହଉଥିସି। ଯେ ମୋବାଇଲ କେନେ ରଖସୁ ଗୋ? ମାମୁଁ ଗୋ, ଲୁକେଇ ଲୁକା କରି ରଖସି। ଓ, ପକେଟ। ଛୁଆ ଦେଖସି ବୋଲିକରି ନାଇଁ ରଖୁ। ହଁ, ହଁ, ହଁ। ନିଜର ଘରେ ତାକେ କହିଦେବ, ଛୁଆ ଦେଖସି ମୋବାଇଲକେ ଧରିକି ନାଇଁ ଯାଅ, କାନ୍ଦସି ଛୁଆ, କାମ କବାର କରିପାରେ ନାଇଁ ବୋଇଲେ ମୋବାଇଲ ଥି ଦେବା। ଯେ ଥୁବେ ନା ତ। ହେଲେ ମୁଇଁ ପୁନ୍ ପାନ୍ତି କଥା ହେତେ, ଯେ ଚାଟିଂ କଲାଟା ଦେଖି ପକାଲା ଗୋ ମା। ହଏ। ଏପରି ମାଡ଼ ଦେଲା କାଁ ଗୋ? ମା। 2 ଦିନ ତ ଖଟୁ ଉଠି ନାଇଁ ମୁଇଁ। ତୋର ପିଛା ଫୁଲି ଯାଇଥିବା। ହଏ ଗୋ ମାମୁ। ହାମା ହେଇ ଚାଲୁଥିବୁ ନା। ହଏ, ହଏ, ମାମୁ ଗୋ। ହେଲେ କାହାଠାନେ ପୁନ୍ ପାନ୍ତି କଥା ଅଛି ଜାଣିଛୁ? କାହା ସଙ୍ଗେ? ମାମୁ ଗୋ, କହି ଦଉଛେ ଗୁଟା ଗୁଟା ଶୁଣୁ ତ। ଆର୍ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ, ମା, ତାଠାନେ ମୋର ନାଇଁ ନ ଭାବ। ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ଗୋ, ତାଠାନେ ମୋର ନାଇଁ ନ ଭାବ। ଆର୍ କୃଷ୍ଣ ଅଂଶରୁ ଯେ ପୁତ୍ର ଦୁଇଟି ଗୋ, ମୋର ନା ଦୂତୀ, ମୋର ନା ଦୂତୀ, ମୁଇଁ ରସମାଲତୀ। ଗୋପାଳ ପିଲା କହେସନ୍ ମତେ, ଗୋ ବେଲମପଟି ଗୋ, ଗୋ ବେଲମପଟି, ମୋର ନା ଦୂତୀ, ମୋର ନା ଦୂତୀ, ମୁଇଁ ଡାଲିମ କଷି। ମାମୁ ଗୋ, କୃଷ୍ଣଙ୍କର ବ୍ରହ୍ମରୁ ଏବଂ ମୋର ଗର୍ଭରୁ ଉଦ୍ଧବ ଏବଂ ଖଲ୍ଲକାର ବୋଲିକି ଛୁଆ ଯୁଡ଼େ। ବା, ଯୁଡ଼େ ହେଇଛ ତୋତେ? ହଏ ଗୋ ମାମୁ। ମା। ହେଲେ ମାମୁ ଗୋ, ମୋର ବୟସ କେତେ ହେଉଥିବା କହ? କେତେ ହେଉଥିବା ତୋତେ, 15 କି 16 ହେଉଥିବା। ଇ ଗାଁର ମାଝି ମାନେ କେତେଟା ଅଛନ୍ ଯେ କାହା ନା ଧର୍ମି ବଲସି। ମା, କହି ଦେ ନା। ଇ ଗାଁର ମାଝି ମାନେ ବନେ ଟକା। ହଁ। କାଁ ବଲସନ୍ ଜାନଛ? ଟୁପୁର ପୁସୁର କଥା ଲାଗସନ୍ ଇ ମାଝି ମାନେ। କାଁ ବୋଲିକିରି? ଏ ରିଙ୍କିର ମା। ହଁ। ହେ ଦୂତୀ ତୋର ସାଙ୍ଗେ ବନେ ପଟୁଛେ, କାଁ ସାବୁନ ମାଖୁଛେ, ଠୁକା ଟିକେ ମାଗି ଆନବୁ ତରେ ବଲ। ମା, ହା, ହା, ହା। ଏ କଲ୍ୟାଣୀ ମା। ହଁ। ହେ ଦୂତୀ କାଁ କ୍ରିମ ମାଖୁଛେ ଯେ ଟିକେ ମାଗି ଆନବୁ ତରେ ମାଖମା ହେଲେ। ହଁ। ଯେବେ ଦେଖଲେ ହେନ୍ତା ଦିଶଛେ ବଲସନ୍। ମା, ହା। ମାମୁ ଗୋ, ମତେ ଦେଖିକରି ଗାଁର ମାଝି ମାନେ ହେ ଫେସଲିନ୍ ପ୍ଲସ୍, ହେ କସଭେଟ, ହେ ଗୋଲ ସାବୁନ, ହେଲେ ମୋର୍ ଲେଖେ ହେଇପାରେ? ନାଇଁ, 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 ନାଇଁ। 80 ବର୍ଷ ଗଲା ନହ ପୁରି, ଇ ଗାଁର ମାଝି ବାଲେ କାସରି ମୋର୍, ଆର୍ କେନ୍ ମାଝି ମୋର୍ ଗୁଡ଼େ କାସରି। ଆରେ, ମୋର୍ ସାଙ୍ଗର ଖଟି ହେଲା ତ ଛାଡ଼। ବେ। ଇ ଗଲା ବର୍ଷ ଯେନ୍ ଖଟି ନାଇଁ ଆଇଛ? ଆଇଛନ୍, ଆଇଛନ୍, ଆର୍ ଇ ବର୍ଷ ଯେତେଟା ଖଟି ଆଇଛ, ହଁ। ଚାଲ କେତେ ମୋର୍ ଲେଖେ ପାଏନ୍ ଦୁଗରା ଆନି ପାରବ କା? ନାଇଁ ଆନି ପାର। ମୋର୍ ଲେଖେ କାଠ ବୋଝା ଆନି ପାରବ କା? ଚାଲ। ନାଇଁ, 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 ନାଇଁ। ନିଜର ଘଇତାକେ ମା ଗୋ, ମା ଗୋ ହାତେ ରଖୁଛ। ହଁ। ଆର୍ ଶାଶୁ ଶଶୁରକେ କାମ କୁମାର କରିବି ବୋଲୁଛ। ଛି, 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 ଆମର ବୟସ ଏଇଟା ନି ଥାଇ। ନାଇଁ, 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 ନାଇଁ। କାଲି ତୋର ଘଇତାକେ ତୁଇ କାଁ ବୋଇଲୁ କହ ତ? କାଁ ବୋଇଲି ସେ? ହଗୋ ଓମକାର ବାପା, ମୁଇଁ ନି ପାରେ। ସବୁଦିନ ପାରୁନି। ମତେ ରିଙ୍କୁଆ ଯେ କୁଡ଼ି ଦିଅ। ମାମୁ। ହଗୋ ଓମକାର ବାପା, ମୁଇଁ ଲାଜ ନାଇଁ ପାରେ ଗୋ। ମତେ ଗ୍ୟାସଟେ ଭରି ଦିଅ ବୋଇଲେ। ଆର୍ ଶୁନ୍ ତ, ତୋର ରେଡି ନାଇଁ ଗା। ହେତାକ ରେଡି ମାନେ ବୋଧେ ଶୁଣ ଦିଶୁଥିବା। ହଁ। ତୋର ରେଡି ତ ଦି ବୟସ ଗଲା, ବୟସ ଗଲା। ଇ ପିଲାମାନେ ଲାଇନ ଲାଗୁଥିଲେ। ହେ ସର୍ଦାପାଲି ବି ଲାଇନ ଲାଗୁଥିଲା, ହେ ମାଷ୍ଟର ବି। ମା। ମାମୁ ଗୋ। ଆମର ଆଜ୍ଞା। 80 ବର୍ଷ ଗଲା ନହ ପୁରି, ଇ ଗାଁର ମାଝି ଗୁଡ଼େ କାସରି ମୋର୍, କେନ୍ ମାଝି ମୋର୍ ହେବ କାସରି। 80 ବର୍ଷ ଗଲା ନହ ପୁରି, କେନ୍ ମାଝି ମୋର୍ ହେବ କାସରି ରେ, କେନ୍ ମାଝି ମୋର୍ ବାଲେ କାସରି। ବିପିନ ବାଲା ଦଙ୍ଗରା ଜୀବନ ଗୁପି ଗୋ, ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଗୋପାଳ ପିଲା କହେସନ୍ ମତେ, ଗୋ ବେଲମପଟି ଗା, ଗୋ ବେଲମପଟି, ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମାମୁ, ମୋର୍ ନା କହେଲି। ହଏ। ହେଲେ ଗୁଟେ କଥା କହ ମାମୁ। କାଣା ବେ? ଇହାଦେ ଦୂତୀ ବୋଲୁଥିଲା, ଇ ସର୍ଦାପାଲି ମାଷ୍ଟର ମତେ ଲାଇନ ମାରୁଥିଲା ବୋଲି। ବେ। ହେଲେ ଇ ଦୂତୀକେ ମୁଇଁ ଘରକେ ଢୁକେଇଥିଲି। ମା, ହଁ। ବାଟ୍ ଡେଗିକିରି ପଲେଇ ଆଇଛେ। ବାଟ୍ ଡେଗିକିରି ପଲେଇ ଆଇଛେ। ବଏଲେ ମୁଇଁ ତାହେଲେ କାଁ ବୋଲମି ତାହେଲେ ଯେ କିଏ ଜାନିଛେ ବୁଆ। ହେ କଥା ମାନେ କହେସ କା, ଲାଜର କଥା। ଇ ଗାଁ ମାଝେ ତ ବାଗଲି ମାରବେ, ତାନା ମାରବେ ମତେ। ହଁ। ବାଟେ ଘାଟେ ମୋର୍ ଚୁଗଲି କରସନ୍। ମାମୁ ଗୋ। କେନ୍ତା ଗୋ? ହେଲେ କେନ୍ ପିଲା ଗୁଟେ ପରା ଗୁଟେ ଡାକୁଥିଲା ଗୋ? ଆରେ କିଏ ବାବୁ ଗୋ? କେନ୍ ବାବୁ? ଗୋପପୁରର। କାଇଁ ଡାକବେ ଗୋ ଇ ଗାଁର ପିଲାମାନେ? ସୁରୁ ବାବୁ, ଇଏ ବା କାମ କବାର କେତେ ଅଛେ? ଇଏ ମା, ଇ ଗାଁର ପିଲାମାନେ ଡାକୁଥିଲେ? ଯେ ଶୁନ ତ। କହ ତ। ଧର ଧର ଯେନ୍କା ଧାନ ଚାଷ ପଲହାରୁଆ ଲାଗିଛେ। ହଁ। ତାକର ଭୂତି ଭୂତିଆର ସବ୍ ପଲହାରି ଯାଇଛନ୍। ଖୋ, ଖୋ, ଖୋ। ତୁଇ ପରା ଖଲା ଘା ଲିପି ଦେବୁ। ଖୋ, ମୋର୍ ଚେହେରା ଦେଖିଲେ ଜଣା ପଡୁଛେ ମୁଇଁ ଖଲା ଲିପି? ନାଇଁ, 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 ତୋର ଚେହେରା ବେଲେ ଦବ୍ ଦବ୍ କରୁଛେ। ମାମୁ ଗୋ। ହଁ। ଆରେ କେ ଡାକୁଛା ଦୂତୀ ଦୂତୀ, ଏଡ଼କି ରାତି ଗୋ। ହେ ମୁଇଁ ଶୁଇଲା ସଜା ଶୁଇଥିଲି ମୁଇଁ ଚମକି ଦେଲି ରାତି ଗୋ। ତତେ ସରମ ନାଇଁ, ମତେ ହେନ୍ତି କଥାବାର୍ତ୍ତା କହିବୁନି। ମାମୁ ଗୋ, ହେ ବଡ଼ଟା ଧର, ସୁରୁଟା କାଇଁ, ସୁରୁଟା ମତେ କଣ ଲାଗେନି। ମାମୁ ଗୋ, ଆରେ କେ ଡାକୁଛା ଦୂତୀ ଦୂତୀ, ଏଡ଼କି ନିଶା ରାତି ଗୋ। ହେ ମୁଇଁ ଶୁଇଲା ସଜା ଶୁଇଥିଲି ମୁଇଁ ଚମକି ଦେଲି ରାତି ଗୋ। ହେ ମୋର ବବାକେ ସପନ ଦେଖିଲୁ କାଁ ସେ ତୁଇ?